ແລ່ນໜ້າແລ່ນຫຼັງພີ່ນ້ອງ ບ່າວອອຍ. ຫຼັງຈາກສົ່ງສັງກະສີແລ້ວກໍເຂົ້າມາ ເຂົາເຈົ້າມາສົ່ງເຫຼັກ. ສາວຫຼ້ອຍບໍ່ໄຫວ ເມື່ອຍ ລາວຈະໄປວິນຕາກແດດ ພາເມຍລາວແວະຮ້ານນັ້ນຮ້ານນີ້ ຊື້ນັ້ນຊື້ນີ້. ສາວຫຼ້ອຍເມື່ອຍ ເລີຍໃຫ້ເພິ່ນພັກຊະ. ເຮົາເປັນຫົວໜ້າຄອບຄົວກໍຕ້ອງສູ້ ຕາຍຢ່າມັນເນາະ ບໍ່ມີຄຳວ່າເມື່ອຍ. ຈັກໜ່ອຍ ຄ່ຳຈັກໜ່ອຍໄປເອົາໝູຕໍ່ອີກພີ່ນ້ອງ ບ່າວອອຍ. ເຂົາເຈົ້າໂທມາເອົາໝູ ເອົາໄປສົມ. ແຕ່ລະມື້ບ່າວອອຍນັ້ນນີ້ພີ່ນ້ອງ ບໍ່ຄ່ອຍວ່າງດອກ ແບບ ມາສົ່ງເຫຼັກ ເຂົາເຈົ້າວ່າ ຮອດໃສ ເຂົາເຈົ້າວ່າຮອດເຮືອນແຫຼະ. ມັນໄປຈອດກັນຢູ່ໃສ? ອໍ ມາຮອດແລ້ວ. ມາເຖິງແລ້ວ ສົ່ງເຫຼັກ. ສົ່ງເຫຼັກ ສົ່ງປູນພີ່ນ້ອງເນາະ ເພາະວ່າມີກໍ່ເຮືອນຂຶ້ນ ຕໍ່ເສົາຂຶ້ນ. ມາ ມາເລີຍ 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 ມາເລີຍ. ມາເລີຍ ມາເລີຍ. ເຂົ້າມາເລີຍ ເຂົ້າມາເລີຍ ນີ້ເດີ. ເຂົ້າມາອີກ. ເຂົ້າມາອີກ ອີກ ພໍ ເອົາລົງນີ້ອ້າຍ. ພໍ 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 ພໍ. ພໍແລ້ວ ພໍແລ້ວ ເອົາລົງນີ້ເລີຍ ເອົາລົງນີ້ເລີຍອ້າຍ. ພໍ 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 ເອົາລົງນີ້ແຫຼະ. ອັນນີ້ ອ້າຍຕ້ອຍ ອັນນີ້ນະ ເອົາລົງອອກໄປໄວ້ບ່ອນສວນເຮົາເດ້. ສະເພາະອັນຂອບຂ້າງກັບເຫຼັກສີ່ໂຕ. ຊຸມນີ້ບໍ່? ແມ່ນ ມີແຕ່ຕົວນີ້ແຫຼະອອກໜ້າ ຕົວສີ່ ຕົວນີ້ກໍແມ່ນບໍ່? ບໍ່ ອັນນີ້ລົງເຮືອນເບິດເລີຍ ຍົກເວັ້ນຊຸມນີ້. ປູນລົງນີ້ບໍ່? ແມ່ນ ເອົາລົງນີ້ເບິດ ມີແຕ່ເຫຼັກອັນນີ້ກັບຂອບຂ້າງ. ເຫຼັກເສັ້ນກັບອັນນີ້? ບໍ່ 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 ເຫຼັກເສັ້ນກໍລົງເຮືອນ ມີແຕ່ອັນນີ້ນະ ນີ້ເຫຼັກອັນນີ້ກັບອັນນີ້ ສ່ຳເຂົາແຍກນີ້ແຫຼະ. ໄດ້ທີລະຢ່າງພີ່ນ້ອງ ເອົາລົງນຳກັນນີ້ກໍໄດ້ ເອົາລົງນຳກັນນີ້ແຫຼະ ນີ້ເອົາລົງນີ້ກໍໄດ້ນີ້ ລົງໃກ້ໆນີ້ກໍໄດ້ນີ້. ຊື້ຮ້ານຄົນຮູ້ຈັກນະພີ່ນ້ອງ ເຫຼັກ ອັນນີ້ເຮັດເຮືອນ ອັນນີ້ເປັນຊີງົວເນາະ ອັນນີ້ຂ້າວ ອຸປະກອນເຮັດເຮືອນ ເຫຼັກເຮັດເຮືອນກໍມີແຕ່ສອງໂຕນີ້ແລ້ວເນາະ. ດຽວລາວຖອຍມາອີກກ່ອນ ເພາະວ່າຍັງມີອີກ ມາອີກ ມີກໍໄດ້ ໂອເຄ. ອອໂຕ້ປິດບໍ່ນະ? ລະບົບປິດອອໂຕ້ບໍ່? ເຊືອກດຶງບໍ່? ລະບົບສັ່ງໂດຍສຽງ. ຫຍັບ ມາລົງນີ້ກໍໄດ້. ອັນນີ້ໜ້າຕັດນະ ນີ້ນະ ກູຕັດຢູ່ນະ ມາຫ້ອງບໍ່? ຫ້ອງຢູ່ອັນນີ້ນະ. ຫ້ອງແລ້ວ ຫ້ອງກໍໄດ້ ເບິ່ງຢູ່ຊິກອກ ບໍ່ ມື້ອື່ນ. ຈັກມື້ ບໍ່ມື້ອື່ນກໍມື້ຮືນີ້ແຫຼະ. ຕົວນີ້ໃສ່ກ່ອນ. ໃສ່ຫັ້ນແຫຼະ ຫາໄມ້ອີກເລີຍ. ປູນກໍຫຼາຍສອບເຕີບພີ່ນ້ອງ ບໍ່ ຈຳບໍ່ໄດ້ວ່າຈັກສອບແໝ. ບິນຢູ່ໃນລົດ ບິນເຮັດເສຍພີ່ນ້ອງ ຈື່ເອົາ. ອັນນີ້ຄືປູນຈ້ະ ພີ່ນ້ອງຄິດວ່າປູນເອົາມາຫຍັງ? ເອົາມານີ້ພີ່ນ້ອງ ນີ້ມາຕໍ່ເສົາເນາະ ຕໍ່ເສົາແລ້ວກໍກໍ່ເຮືອນຂຶ້ນສູງໄປອີກໜ້ອຍໜຶ່ງເນາະ. ຊິກໍ່ເຮືອນຂຶ້ນສູງໄປອີກໜ້ອຍໜຶ່ງ ເພາະວ່າບໍ່ຢາກໃສ່ເຊີລ່າຫຼາຍເນາະພີ່ນ້ອງ. ທີ່ຈິງເຮົາຈອດເຫຼັກສູງຂຶ້ນກໍໄດ້ ແຕ່ວ່າມັນຊິໄດ້ໃສ່ໄມ້ເຊີລ່າຫຼາຍ ມັນຊິຂີ້ຮ້າຍ ກໍເລີຍວ່າໃຊ້ແບບກໍ່ເຮືອນຂຶ້ນສູງອີກໜ້ອຍໜຶ່ງຫັ້ນນະ ແລ້ວກໍຕໍ່ເສົາຂຶ້ນໄປອີກໜ້ອຍໜຶ່ງເນາະ ແລ້ວກໍໃຊ້ເຫຼັກຕໍ່ຂຶ້ນບໍ່ສູງ ໃຊ້ໄມ້ເຊີລ່າປະມານສາມສີ່ແຜ່ນນີ້ຊີ້ນະພີ່ນ້ອງ ມັນຈັ່ງງາມເນາະ. ເຂົາບໍ່ເຫັນມາໝົດ ເຂົາເຈົ້າເຮັດນະ ມັນຂີ້ຮ້າຍ ແບບທີ່ເຮົາບໍ່ແມ່ນໂຕເຮືອນສູງຫັ້ນນະ ໃຊ້ໄມ້ເຊີລ່ານະ ຂີ້ຮ້າຍ ໄມ້ເຊີລ່າຫຼາຍເນາະພີ່ນ້ອງ ກະໃຊ້ງົບແພງຂຶ້ນໄປອີກເນາະ. ແຕ່ເຮົາເອົາເຫຼັກແບບຕໍ່ສູງຂຶ້ນແບບນັ້ນນະຊິຖືກ ແລະກະງ່າຍເນາະ ແຕ່ວ່າບໍ່ເອົາ ມັນຂີ້ຮ້າຍພີ່ນ້ອງ ຍອມເສຍຫຼາຍເນາະ. ບອຍສັ່ງດິນ ດິນຈີ່ນີ້ແພງພີ່ນ້ອງ ດິນບລັອກນີ້ກ້ອນໜຶ່ງ 6 ບາດ 5 ບາດໜຶ່ງ ແຕ່ວ່າດິນຈີ່ນີ້ໃຊ້ຫຼາຍເນາະ ແຖມແພງພ້ອມ. ຊຸມື້ນີ້ດິນຈີ່ນີ້ໂຄດແພງເລີຍຢູ່ບ້ານເຮົາ ກ້ອນໜຶ່ງເກືອບ 3 ບາດ ສະເພາະກ້ອນດຽວພີ່ນ້ອງ. ໃຊ້ໄປທັງໝົດນີ້ 3,500 ກ້ອນ ເບິດເງິນເກືອບເປັນໝື່ນ ເປັນໝື່ນນະ ສະຫຼາຍໆ ເປັນໝື່ນຊະເນາະ ສະເພາະດິນຈີ່. ບາດນີ້ຫີນຊາຍ ຫີນຊາຍ ຫີນຊາຍນີ້ບອຍເອົາສອງລົດພີ່ນ້ອງ ລົດຊາຍລົດໜຶ່ງ ຫີນລົດໜຶ່ງເນາະ ປະມານ 3,000 ກວ່າບາດເນາະ 3,000 ກວ່າບາດແລ້ວ 3,000 ກວ່າບາດ ແລ້ວກະບວກຄ່າປູນເຂົ້າໄປອີກເນາະ. ປູນນີ້ກໍໃຊ້ຫຼາຍສອບ 20 ປາຍ 30 ສອບນີ້ແຫຼະ ທັງປູນຂຽວປູນແດງເນາະ ເພາະກໍ່ທັງເຮືອນນີ້ ກໍ່ທັງເສົານີ້ເນາະ. ກະສົມທີ່ເຂົາເຈົ້າແບບວ່າບໍ່ເຮັດອັນເຮືອນແບບກໍ່ຢູ່ພີ່ນ້ອງ ເບິດຫຼາຍເນາະ ເສຍຫຼາຍເດ້ພີ່ນ້ອງ ເບິດຫຼາຍໝື່ນເດ້. ສະເພາະຄ່າອິດບລັອກ ສະເພາະຄ່າອັນປູນ ສະເພາະຄ່າອັນເຫຼັກຕໍ່ເສົາເທຄານ ລວມແລ້ວນີ້ ສະເພາະກໍ່ຕໍ່ເຮືອນຂຶ້ນນີ້ ເບິດຫຼາຍກວ່າຊື້ເຫຼັກຊື້ສັງກະສີອີກ. ບອຍໄລ່ເບິ່ງແລ້ວເນາະ ເຫຼັກນີ້ລາຄາຊື້ມາແລ້ວ 20,000 ໜ້ອຍໆ ແຕ່ອັນກໍ່ເຮືອນນີ້ເບິດຫຼາຍແຮງ ສະເພາະເຂົາເຈົ້າຈັ່ງບໍ່ກໍ່ພີ່ນ້ອງ. ບອຍຫາກະຮູ້ວ່າມັນເບິດຫຼາຍປານນີ້ເນາະ ຄັນແມ່ນເອົາອິດບລັອກກໍຊິບໍ່ເບິດປານນີ້ດອກພີ່ນ້ອງ. ແຕ່ວ່າເຮືອນເຮົາບັດດິນຈີ່ ເຮົາບັດຢາກໃຫ້ມັນງາມຄືກັນຫັ້ນນະ ໃຫ້ມັນດີຄືກັນ ກໍເລີຍເບິດຫຼາຍກໍຢ່າມັນເນາະພີ່ນ້ອງ. ຈັ່ງໃດແຫຼະ ໃຫ້ມັນງາມໄປເລີຍວ່າເຮືອນເຮົາເນາະ ເຮັດທັງທີ ເອົາ ລໍລຸ້ນວ່າຊິເບິດຫຼາຍປານໃດພີ່ນ້ອງ ເພື່ອແລ້ວນີ້. ຕອນນີ້ຈົດເປັນບິນເປັນບິນເນາະ ຖ້າເບິ່ງວ່າເຮືອນຫຼັງນີ້ຊິເບິດເງິນຈັກໝື່ນຈັກແສນພີ່ນ້ອງ ລໍລຸ້ນເນາະ ແລະຊິອອກມາງາມບໍ່ເນາະ ຖ້າຕິດຕາມເບິ່ງພີ່ນ້ອງ. ອັນນີ້ກໍເປັນເຮັດເຮືອນແບບອອກແບບເອງຫັ້ນນະ ມັນບໍ່ມີແບບໃຫ້ເບິ່ງພີ່ນ້ອງ ບ້ານເຮົາມັນບໍ່ມີ ເພາະວ່າແຖວບ້ານຍັງບໍ່ມີໃຜເຮັດນະ ບໍ່ມີໃຜເຮັດໃໝ່ທີ່ປວກກິນ ຍັງບໍ່ທັນມີຫຼາຍພີ່ນ້ອງ ບໍ່ມີແບບໃຫ້ເບິ່ງເນາະ. ສ່ວນຫຼາຍມີແຕ່ອອກແບບເອງ ແລ້ວກໍເບິ່ງໂໝດແບບ ໂໝດຫຼັງຄາແບບນັ້ນນັ້ນນີ້ເນາະ. ແຕ່ວ່າຫຼັງຄາບໍ່ໄວ້ໄດ້ແລ້ວ ຊິເຮັດແບບ ຊິເຮັດຊ້ອນເນາະ ຫຼັງຄາຊ້ອນກັນ ບໍ່ເອົາແບບຍາວເລີຍ ມັນຂີ້ຮ້າຍເນາະ. ບອຍກໍຍັງບໍ່ຮູ້ວ່າມັນຊິອອກມາໂໝດໃດດອກ ແຕ່ວ່າຄິດໄວ້ນະ ຄືແບບນີ້ພີ່ນ້ອງ. ປູນຈັກສອບ? ປູນ 28 ສອບ ນະ 20. ໂອເຄ ແປດສອບ. ສະແດງວ່າອັນຄົນສົ່ງນີ້ກໍຄວາມຈຳແມ່ນຂະໜາດເນາະ. ຢາກລ້ວນຢູ່ບໍ່? ໂອ້ ຖ້າລ້ວນກໍລ້ວນຊະ ສົ່ງຫຼາຍບ່ອນແທ້ເນາະ. ມື້ໜຶ່ງສົ່ງຈັກຖ້ຽວອ້າຍ? ສາມສີ່ຖ້ຽວ. ອໍ ສາມສີ່ຖ້ຽວ. ໄອ້ຕອຍພີ່ນ້ອງ ອັນເຮືອນຕິດກັນນີ້ແຫຼະ ເຮືອນຂ້າງໆ ລາວໄປເຮັດງານຢູ່ໃນເທິງ ໃກ້ດອກບ້ານເຮົາງ່າຍ ກໍບໍ່ໄກປານໃດພີ່ນ້ອງ ຢູ່ໃນເທິງໃນເມືອງນີ້ ລາວບ່ອນສັ່ງນະ. ເຫຼືອແຕ່ເຫຼັກບາດ. ປູນລົງຮຽບຮ້ອຍພີ່ນ້ອງ 28 ສອບ ປູນຂຽວກັບປູນແດງເນາະ. ປູນຂຽວ 20 ສອບ ປູນແດງ 8 ສອບ. ອັນນີ້ເຫຼັກ ອັນນີ້ອອກໜ້ານີ້ສີ່ເສັ້ນ ລາວໃສ່ມາເກີນເສັ້ນໜຶ່ງ ເອົາໄປໃສ່ທາງພີ້. ອັນນີ້ລົງນີ້ເລີຍເນາະ. ເອົາລົງນີ້ເບິດເລີຍອ້າຍ ຍົກເວັ້ນແຕ່ອັນຂອບຂ້າງກັບເຫຼັກ ອັນນີ້ໜ້ອຍດຽວ ສີ່ເສັ້ນ. ຄ້ອນມາເດີ ຄ້ອນ. ເຈົ້າບໍ່ຕູດລົດໄປອີກບໍ່? ຕູດໄປອີກຢູ່. ຍັບລົດໄປ ດຶງໄວ້ວ່າງຢູ່ນະ. ເອົາປະມານໃຫ້ຮອດຕົວນີ້. ຖ້າຊິຍັບໄປອີກແລ້ວມັນເປີດຄາກວງໃໝ່. ຜູ້ໃດອັນຢາກເຮັດເຮືອນໃໝ່ກໍເບິ່ງຈາກຂອງບ່າວອອຍເດີພີ່ນ້ອງ ວ່າເບິດງົບເທົ່າໃດເນາະ. ແຕ່ວ່າເຫຼັກກໍຊຸມື້ນີ້ກໍຖືກລົງກວ່າເກົ່າເນາະ ຊຸມື້ນີ້ເຫຼັກຖືກລົງເນາະ. ໃຜເຮັດເຮືອນໃໝ່ກໍພໍເຮັດຢູ່ເດ້ພີ່ນ້ອງ. ແຕ່ວ່າບ່າວອອຍມາເສຍຫຼາຍຍ້ອນວ່າຄ່າມ້າງ ຄ່າເຮັດນີ້ແຫຼະ ຄ່າທຸບ ຄ່າກໍ່ເນາະ. ທີ່ຈິງກໍຊິບໍ່ເບິດຫຼາຍປານນີ້ດອກພີ່ນ້ອງ. ອັນນີ້ເສຍສອງເທື່ອເນາະ ເສຍຄ່າມ້າງ ເສຍຄ່າເຂົາເຈົ້າກໍ່ເຮືອນອີກ ແລ້ວກໍຄ່າເຂົາເຈົ້າຕໍ່ເສົາເນາະ ເຂົາເຈົ້າໄລ່ແນວນີ້ພີ່ນ້ອງ ມັນກໍເລີຍກາຍເປັນເບິດຫຼາຍ. ທີ່ຈິງຄັນແມ່ນເຮົາເຮັດເຮືອນໃໝ່ເລີຍ ຄື FC ເວົ້ານະ ເບິດບໍ່ຫຼາຍພີ່ນ້ອງ ໄດ້ເຮືອນແບບບໍ່ກີ່ແສນກໍໄດ້ເຮືອນຢູ່ໃໝ່ເລີຍເນາະ. ແມ່ນຄວາມເພິ່ນເວົ້າຢູ່ ແຕ່ວ່າເຮົາພັດ ຄັນເຮັດເຮືອນໃໝ່ພັດ ເຮືອນຫຼັງນີ້ພັດໄດ້ປະຈັ່ງຊີ້ນະ ກໍເລີຍບໍ່ຢາກປະເນາະ. ກໍຈຳເປັນນະພີ່ນ້ອງ ເບິດຫຼາຍກະສູ້ໆ ສູ້ໆ. ຄ້ອນ ໂອ້ຍ ຄ້ອນເຮົາກໍຈັກໄປຖິ້ມໃສເດີ ເອົາໃຫ້ຊ່າງອັນມ້າງເຮືອນ ແລ້ວກໍຈັກເຂົາໄປໄວ້ໃສ. ເອົາຫຍັງ ເອົາມີດໄດ້ບໍ່? ເຮັດຫຍັງ? ນີ້ລົດດິນຈີ່ກໍມາສົ່ງພີ່ນ້ອງ ພ້ອມກັນເລີຍ. ງານດ່ວນພີ່ນ້ອງ ຊ່າງກໍເລັ່ງ ເພາະວ່າຟ້າວຢາກເຮັດ ເພິ່ນວ່າ ມາເລັ່ງເຮົາບາດນີ້ ກໍເລີຍໄດ້ສັ່ງມາພ້ອມກັນເລີຍ ຫຍັງກະ ເອົາ ຖ້າເບິ່ງພີ່ນ້ອງ. ໄປຜູ້ດຽວວ່າຕະກີ້ເຈົ້າ ຮະ? ບັດດຽວນີ້ເດ້ ດຽວນີ້ສອງບໍ່? ມີສອງໄຂ່ໆເນາະ. ແຕ່ເກົ່ານະ ອ້າຍຕ້ອຍໄປຜູ້ດຽວບໍ່? ອໍໂທ້ ບາງເທື່ອກໍໄປສອງ ຕະກີ້ສ່ວນຫຼາຍໄປຜູ້ດຽວລາວວ່າ. ຄົນເຮືອນໃກ້ກັນ. ນັບແມ່ເຮີ້ຍ ເຫຼັກນະ ລໍໃຫ້ເຊັກເດ້ 40 ເຊັນ ໂຕສີ່ ອັນນີ້ 4 ຄູນ 4 ນີ້. ໂຕນັ້ນເທົ່າໃດກໍເຮົາສັ່ງ 38 ບໍ່ ຫຼືເທົ່າໃດ? 4 ຄູນ 8. ມັດໜຶ່ງມັນມີ 49. ເອີ ເອົາມາເບິດມັດບັດນີ້ນະ. ເອົາ ລາວວ່າຊິໄດ້ເອົາກັບອີກຈັກເສັ້ນ ສາມເສັ້ນ. ນັບແມ່ ເຊັກເອົາເດ້. 49 ເສັ້ນບໍ່? ເອົາມາຈັກເສັ້ນ? ມັດໜຶ່ງມັນຈັກເຊັນຊະ? ມັດໜຶ່ງນະ 49 ແຕ່ມາສົ່ງໃຫ້ເຈົ້າ 40. ເອີ ເອົາມາເມືອ 9 ເຊັນລາວກະຖືກແລ້ວ. ແລ້ວ 49 ເສັ້ນລວມເບິດ. ກໍລົງໄປ 40 ລົງ 40 ເຮົາສັ່ງ 40 ແຖມຊະ. ເວົ້າຫຍອກກັນໄທ ເມືອບໍ່ຫົວໜ້າ ວ່າເຫຼັກຫາຢູ່ໃສຊິວ່າ ແຖມແລ້ວຂີ້ຄ້ານເອົາເມືອບໍ່? ເອີ ອັນນີ້ນະ 37 ເສັ້ນ ຄືນັບເດີ ຄືລົດສົ່ງດິນຈີ່ພີ່ນ້ອງ ເຂົາເຈົ້າເທໃຫ້ເລີຍ. 3,500 ກ້ອນ. ປາດໂທ້ ຫຼາຍຂະໜາດ. ບໍ່ຄິດວ່າຊິບໍ່ຫຼາຍປານໃດ ຫຼາຍຂະໜາດພີ່ນ້ອງເນາະ ໜ້າຊິພໍຢູ່. ຖ້າເບິ່ງຊິພໍບໍ່ພີ່ນ້ອງ ຊ່ຳນີ້ກໍ່ເຮືອນຂຶ້ນ. ຈົບງານເນາະ ຖືວ່າເບິດ ຍັງແຕ່ຫີນກັບຊາຍບາດນີ້ ຊື້ກັບສັງກະສີທີ່ຕ້ອງຊື້ເນາະ. ມື້ອື່ນເຊົ້າເຂົາຈັ່ງຊິມາສົ່ງພີ່ນ້ອງ ຫີນກັບຊາຍເນາະ. ອັນນີ້ຄືດິນຈີ່ພີ່ນ້ອງ ແຕ່ວ່າດິນຈີ່ແບບນີ້ຄືກ້ອນໃຫຍ່ວະ ລອຍ ເອີຍ ແບບເກົ່ານະກ້ອນນ້ອຍເນາະ ອັນນີ້ນະກ້ອນໃຫຍ່ເດ້ເຮີ້ຍ. ຂ້ອຍຢ້ານມັນເຫຼືອ ຂ້ອຍວ່າ ມີຕົວແຕກ ແຕ່ວ່າແຕກໜ້ອຍໜຶ່ງກໍມັນກໍກໍ່ໄດ້ ເພາະວ່າມັນກໍສຸດທ້າຍກໍກໍ່ໃສ່ປູນຄືເກົ່າ. ອັນນີ້ມັນດິນຈີ່ກ້ອນນ້ອຍເດ້ລອຍ. ອັນນີ້ມັນກ້ອນໃຫຍ່ ໃຫຍ່ກວ່າເກົ່າເດ້ຫັ້ນນະ ກ້ອນນ້ອຍໆ ສ່ຳ 2 ນິ້ວນີ້ແມ່ ອັນນີ້ນະ. ບໍ່ໄດ້ມາເບິ່ງຕິລະ ອັນນີ້ມັນກ້ອນໃຫຍ່ເດ້ນີ້ນະ ນີ້ ເຫັນບໍ່ພີ່ນ້ອງ? ໂອ້ ຫະ ສົງໄສເຮົາເຫຼືອເຮີ້ຍ. ຖ້າເບິ່ງພີ່ນ້ອງ ຊິເຫຼືອຫຼືເບິດເນາະ ເຫຼືອກໍໄປເຮັດຢ່າງອື່ນ ພໍດີແຫຼະ ເບິດແນວເຮັດ ຢ້ານແຕ່ບໍ່ເຫຼືອ. ຖືວ່າເບິດພີ່ນ້ອງ ສ່ວນເຫຼັກນະກໍເຂົາເຈົ້າຊິມາເອົາໃຫ້ມື້ອື່ນເນາະ. ແລ້ວກໍທີ່ເຫຼືອກໍເອົາອອກໜ້າສີ່ເສັ້ນ ກັບອັນຂອບຂ້າງ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ຖືວ່າໄດ້ທີລະຢ່າງແລ້ວເນາະ ເລີ່ມເປັນຮູບເປັນຮ່າງແລ້ວ. ລໍຕິດຕາມຕອນຕໍ່ໄປພີ່ນ້ອງ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະພີ່ນ້ອງ. ລຸຍສູ້ຕໍ່ເນາະ. ຊ່າງເຮືອນກໍເຂົາເຈົ້າອາດຊິມາມື້ອື່ນ ຫຼືມື້ຮືນີ້ລະເນາະ ເທື່ອກໍມື້ອື່ນເຂົາເຈົ້າມາເຮັດໃຫ້ເນາະ. ໄປລະພີ່ນ້ອງ ສະບາຍດີ.